ଭାଇ, ସିଙ୍ଗଲ ବହୁତ କଡ଼ା ହେ। ଇ ଦେଖ, ଆମେ ଭୁଜି କରି କୁକୁରା ଧରି କାଲୁ ଆମେ। ହାଇ ଗାଇସ୍, ମୋର୍ ନୂଆ ବ୍ଲଗ୍ ଥି ତମକେ ମାନକେ ସବକେ ସ୍ୱାଗତ ଜନଉଛେଁ। Good morning friend. ସକାଲ ହେଇଗଲା ଭାଇ, ମୁଡୁ ଥଣ୍ଡା ଲାଗୁଛେ ମତେ ତ, ଏତେ ଥଣ୍ଡା ନା ସକାଲ ଦିନ ପୁରା ଉଠି ନି ହେବାରେ। এখন ପୁରା 7 ବଜେ ଉଠିଛେଁ, ଦେଖ, ଦେଖି ପାରୁଥ। ସୂର୍ଯ୍ୟ ଉଦି ଗଲାନ, ବହୁତ ଥଣ୍ଡା ୟାର। ଚଲୋ ଭାଇ, ଏଖନ ଘରର ସବୁ କାମ କରି ଲାଗବା। ତ ଇଟା हमर घर है भाई, ଖପର, ଇଟା हमर घर है। ଚଲୋ, ଘରକେ ଏଖନ ଝାଡ଼ୁ କରି ଲାଗବା ଭାଇ, ଫାର୍ଷ୍ଟ ତ ଝାଡ଼ୁ କରି ଲାଗବା। ଚଲୋ। ଏ ଭାଇ, हमर ଘର ଦେଖୁଛ, କେତେ ପୁରା ଯତ୍ରା କରିଦେଇଛେଁ ଭାଇ, ସବୁ ଇଟା। ଏଖନ ପାଏନ୍ ନେଇକେ ପଲେଇ ଆଇଲି ଭାଇ। ଇଟା हमर କୁଆଁ ହେ, ଦେଖୁଛେ ଇଟା କୁଆଁ, ରିଙ୍ଗ କୁଆଁ, ଇନୁ ଆମେ ପାଏନ୍ ନେସୁଁ। ଭାଇ, ସିଙ୍ଗଲ ବହୁତ କଡ଼ା ୟାର, ବହୁତ ମୁସ୍କିଲ। ସକାଲୁ ଉଠବୁ, ସବୁ କାମ କରିବୁ, ଭାତ ଶାଗ ରାନ୍ଧବୁ, ଫିର କାମ ଯିବୁ ଭାଇ, ଏତେ କଡ଼ା ନା। ପୁରା ଗୁଟେ ଧରମୁ, କାଏଁକି ଆମେ ପୂଜା କରମୁ ନା ଆଜ୍, ପୁରା କୁକୁରାର ବଲି ଦେମୁ ଆମେ, କେନ୍ତା ବଲି ଦେସୁଁ। ଆଜ୍ ପୁରା ପାର୍ଟି ହେବା ଭାଇ, ତମକେ ଦେଖାବି ଆଜ୍। କେନ୍ତା ପୂଜା କରସୁଁ, କୁକୁରାର ବଲି ଦେସୁଁ, ପୁରା ପାର୍ଟି କେନ୍ତା କରମୁ ଦେଖାବି ଚଲ। ଦେଶୀ କୁକୁରା ପୁଷିଛୁଁ ଆମେ, ବହୁତ ସାରେ ଅଛନ୍, 10-12ଟା। କୁକୁରା ଧରି କାଲୁ ଆମେ, ଏଖନ ଇଟା ନେମୁ, ପୂଜା କରମୁ, କୁକୁରାର ବଲି ଦେମୁ। ଚଲ ତମକେ ଦେଖାମୁ ଭାଇ, ଆମେ କେନ୍ତା ପୂଜା କରସୁଁ। ପୁରା ବଡ଼େ ପାର୍ଟି ହେବା ଆଜ୍, ପୁରା ପାଞ୍ଚଟା କୁକୁରା ଅଛି, ପାଞ୍ଚଟା। ଆବେ ମୁନ୍ନା, ଆବେ ବାହାରି ଭିତରି ହେଲା କି ହୋ? ଡର ଥିବା ଆଉ ଆଙ୍କେ କେତେ ଭେଲି ହେଲା। ଇ ଦେଖ, ଆମେ ଭୁଜି କରି ଆଇଛୁଁ ଏଖନ ପୁରା। ଶିକାର ଦାରୁ ଫାରୁ ପୁରା ମଜା କରୁ।